ປ່ອຍໃຫ້ເຂົາຢຽດຢາມຕາມໃຈເຂົາ, ແຄ່ໃຈເຮົາຮູ້ຢູ່ແກ່ໃຈ, ໃຜຊິດູຖູກດູໝິ່ນກໍແລ້ວໄປ. ເອົາຄຳເວົ້າອວດໃຫຍ່ມາເປັນແຮງຜັກດັນໃນຊີວິດ, ແຮງວ່າກູບໍ່ດີ, ກູຊິເຮັດຈົນມຶງວ່າບໍ່ໄດ້. ມຶງຢຽດຢາມກູມື້ນີ້, ມື້ໜ້າມຶງຕ້ອງປ່ຽນຄຳເວົ້າໃໝ່. ຮູ້ຈັກເຄົາລົບຫົວໃຈຄົນອື່ນ. ເຮົາໃຫຍ່ຍ້ອນຄຳເຂົ້າ, ບໍ່ໄດ້ໃຫຍ່ຍ້ອນຄຳຄົນ. ຢ່າໄປສົນ, ຢ່າເກັບມາຖິ້ມເປັນປົມໃນໃຈ. ຄົນຊິມັກເຮົາ ຫຼື ບໍ່ມັກເຮົາ ມັນບໍ່ໄດ້ຂຶ້ນຢູ່ກັບວ່າເຮົາເຮັດດີປານໃດ ຫຼື ບໍ່ດີປານໃດ, ແຕ່ມັນຂຶ້ນຢູ່ກັບວ່າເຮົາເຮັດຖືກໃຈເຂົາບໍ່. ຄົນເຮົາຫຼາຍລ້ານຄວາມຮູ້ສຶກ, ບາງເທື່ອເຮັດດີແປຕາຍ, ສຸດທ້າຍບໍ່ໄດ້ດີກໍມີຖົມໄປ, ເຮັດຊົ່ວໄດ້ດີກໍມີບັກຫຼາຍ. ວ່າແຕ່ເຮົາຊິເຮັດຊົ່ວເຮັດຫຍັງ ໃນເມື່ອຄວາມຊົ່ວບໍ່ໄດ້ເຮັດໃຫ້ຊີວິດເຮົາຢູ່ລອດປອດໄພ. ຢາກເປັນຄົນດີມັນບໍ່ຍາກ, ແຄ່ຢ່າໄປເຮັດໃຫ້ໃຜລຳບາກ, ຢ່າໄປທຳຮ້າຍຄົນອື່ນ, ໂກງກິນຄົນອື່ນ, ບໍ່ໃສ່ບາດ, ບໍ່ເຂົ້າວັດ, ບໍ່ຟັງເທດ, ບໍ່ໄດ້ໝາຍຄວາມວ່າເຮົາເຮັດບາບ. ຄົນເຮົາມີເສັ້ນທາງເຮັດຄວາມດີແຕກຕ່າງທາງຄວາມຄິດຄວາມເຊື່ອ, ບໍ່ຕ້ອງໄປຄິດຮອດການເຮັດບຸນສຸນທານ. ຖາມເຈົ້າຂອງດີໆ, ມື້ນີ້ຍັງເຮັດໃຫ້ຄົນອື່ນເດືອດຮ້ອນບໍ່? ຖ້າຍັງເຮັດຢູ່, ໃຫ້ປ່ຽນເສັ້ນທາງອື່ນ, ຫາເສັ້ນທາງໃໝ່. ຖ້າໃຊ້ຊີວິດລຳບາກຄົນອື່ນ, ເຮັດຄົນອື່ນເດືອດຮ້ອນຕົກທຸກໄດ້ຍາກ, ອັນນີ້ບໍ່ຄວນເຮັດ. ບາບບຸນເປັນໂຕແບບໃດເຮົາບໍ່ຮູ້, ແຕ່ຄວາມຈິງຊີວິດມັນຄືຄວາມຈິງ. ເຮັດບໍ່ດີເຮັດຊົ່ວກໍສົມແລ້ວທີ່ຖືກດ່າຖືກຈົ່ມ, ເຮັດດີກໍຖືກຊົມຖືກອວຍພອນຍິນດີ. ຄົນອື່ນມອບໂອກາດໃຫ້ໂອກາດ, ເວົ້າບໍ່ຖືກຫູຄົນອື່ນເຂົາກໍບໍ່ຢາກເວົ້ານຳ. ລອງເບິ່ງໂຕເຈົ້າຂອງດີໆວ່າ ມື້ນີ້ເຮັດດີເທົ່າທີ່ເຮົາຝັນເຮົາຫວັງໄວ້ໄປ? ເຮັດດີທີ່ສຸດຫຼືຍັງ? ເຂົາຢຽດຢາມຖານະເງິນທອງຍົດຖາ ກໍຊ່າງເຂົາ, ບາງເລື່ອງມັນກໍເປັນຄວາມຈິງ. ກໍແມ່ນ ເຮົາບໍ່ໄດ້ເກີດມາເທິງກອງເງິນກອງທອງ, ບໍ່ໄດ້ໃສ່ສູດຜູກໄທ້ ຂັບລົດຄັນໃຫຍ່, ແຕ່ບໍ່ໄດ້ໝາຍຄວາມວ່າເຮົາຊິເຮັດບໍ່ໄດ້. ມີຄົນຈົນຕິດດິນເຂົາສຳເລັດໃຫ້ເຫັນຫຼາຍຕໍ່ຫຼາຍຄົນແລ້ວ. ບ້ານເຮົາບໍ່ໄດ້ແລ້ນແຄ້ນຂະໜາດນັ້ນ, ມີທີ່ມີທາງເຮັດຢູ່ເຮັດກິນ, ບໍ່ໄດ້ຢາກໃຫ້ສູ່ຄົນມອງວ່າເກີດມາຈາກຄວາມບໍ່ມີບໍ່ມີ ຍາກຈົນຍາກຈົນ, ຄອບຄົວແຕກແຍກແຕກແຍກ. ຖ້າຄິດວົນຢູ່ແບບນີ້, ມື້ໃດຊິໄປຄວ້າອະນາຄົດ? ຄິດໃໝ່ຄິດຕໍ່, ຢ່າຄິດວົນສາຍພາບຊ້ຳໄປຊ້ຳມາ. ໂລກມັນຍຸກໃດແລ້ວ? ໂອກາດສ້າງເງິນສ້າງອາຊີບລອຍໃນອາກາດຫຼາຍບັກຄັກ. ພື້ນດິນຖິ່ນບ້ານມີຊີວິດພໍພຽງ, ໃນນ້ຳມີປາ, ໃນນາມີເຂົ້າ, ພໍໃຈໃນຈຸດທີ່ເຮົາມີ, ຍິນດີໃນຈຸດທີ່ເຮົາເປັນ. ສຸກບໍ່ສຸກມັນຢູ່ທີ່ໃຈເຮົາບອກ, ຄົນອື່ນບອກໃຫ້ໃຈເຮົາຮູ້ສຶກບໍ່ໄດ້. ຜົມບອກໃຫ້ພີ່ນ້ອງມີຄວາມສຸກບໍ່ໄດ້, ບອກໃຫ້ສົມຫວັງຜິດຫວັງບໍ່ໄດ້, ແຕ່ຜົມແຄ່ບອກໃນສິ່ງທີ່ມັນຄືຄວາມຈິງຂອງຊີວິດ. ຖ້າຖືກໃຜຢຽດ, ປ່ອຍຢຽດໄປ, ແລ້ວຖ້າມື້ໜຶ່ງເຮົາເຮັດໄດ້, ເຮົາຊິໂຄດພູມໃຈວ່າ ນີ້ຄືສິ່ງທີ່ເກີດຂຶ້ນຈາກການພະຍາຍາມຕັ້ງໃຈ ເອົາຊະນະໃຈເຈົ້າຂອງ ທີ່ມາຈາກຄຳຄົນຢຽດ.